এটা কি মাছ হবে এমনি কোন দেখা হবে কেତେ ବଡ଼ ମାଛ ନା ଡଲଫିନ୍ କାଳେ ଡଲଫିନ୍ ଚିନି ଡଲଫିନ୍ ପା ରାତ୍ର ପଡିଥିଲା ସେଠି ସଫା ଦେଖିବା ଟାଣି ଥିଲା ସେମାନେ ବାପା ଏଇ ଷ୍ଟାଇଲ ପଡିଥିଲା ସେ ଯୋଉ ଧଳା ଦେଖା ହେଇଥିଲା ଆଉ କାନଟା ବୋଧେ ତାର ଇଏଟା ଟାଣୁଆ ଅଛି ତ ଖଣ୍ଡେ ଖଣ୍ଡେ ଲିପା ନା କି ଟାଣୁଆ ବି ଅଛି କାଢିଲିବୁନି କି डॉल्फिन मुड़ा देखा ना अदा एड़ा डॉल्फिन टा टिकली मुड़ा डॉल्फिन मुड़ा देखा से डॉल्फिन जे शिशु मोर से हो था पड़ेस